មានពាក្យចង់និយាយហ្នឹង គឺចង់និយាយថា គឺនឹកគាត់ខ្លាំងណាស់ សុំតែអោបគាត់លើកចុងក្រោយ សុំតែអោបគាត់លើកចុងក្រោយ ລ່າສຸດ ແມ່ທະຫານຂະເໝນອອກມາຮ້ອງຂໍຄວາມເປັນທຳໃຫ້ກັບສາມີທີ່ອອກໄປລົບໃນເຂດຊາຍແດນ ຫຼັງຈາກຜ່ານໄປແລ້ວຫຼາຍເດືອນ ກໍຍັງໄມ່ພົບສາມີ ໄມ່ແຈ້ງໃຫ້ທາງຄອບຄົວຊາບນະຄັບທຸກຄົນ ປ່ອຍໃຫ້ສົບນີ້ເນົ່າເປື່ອຍຕາມກາງປ່າ ເປັນປຸຍບຳລຸງຕົ້ນໄມ້ໄປນະຄັບທຸກຄົນ ແຖມຍັງອອກມາໃສ່ຮ້າຍນະຄັບ ວ່າເປັນທະຫານໄທ ແລະກໍໄມ່ແຈ້ງໃຫ້ທາງຄອບຄົວຝັ່ງກຳປູເຈຍຊາບວ່າສາມີໄດ້ເສຍຊີວິດໄປແລ້ວນະຄັບ ລ່າສຸດກໍປະຊາຊົນຊາວກຳປູເຈຍອອກມາຮ້ອງຂໍຄວາມເປັນທຳນະຄັບ ບາງຄົນກໍຮ້ອງໄຫ້ນະຄັບ ອຸ້ມລູກນະຄັບ ຂໍຄວາມເປັນທຳກັບລັດຖະບານຂອງທ່ານຮຸນເຊນ ແລະ ທ່ານຮຸນມາເນັດ ແຕ່ກໍໄມ່ໄດ້ຮັບຄວາມຢຽວຢາ ຫຼື ຄວາມສົນໃຈອະໄລທັງສິ້ນນະຄັບ ເຖິງຂັ້ນມາຮ້ອງຮ້ອງໄຫ້ຖືປ້າຍຊູພໍ່ແມ່ພີ່ນ້ອງ ເວົ້າແລ້ວກໍເປັນຕາສົງສານເນາະ ຄືເວົ້າຫັ້ນແຫຼະພໍ່ແມ່ພີ່ນ້ອງ ສົງສານໃຜກໍເທົ່ານັ້ນ ເພາະວ່າມັນເປັນເວນກຳເນາະ ເວນກຳທີ່ສ້າງຂຶ້ນມາເອງ ຍ້ອນຢາກໄດ້ຜືນແຜ່ນດິນໄທເນາະຄັບທຸກຄົນ ແລ້ວກໍອອກມາປຸກປັ່ນຕ່າງໆນານາ ຕອນຍັງບໍ່ທັນໄດ້ລົບນີ້ ໂອ້ຍເນາະ ພູມະເຂືອເປັນຂອງຄົນກຳປູເຈຍ ປາສາດຕາເມີນທົມເປັນຂອງກຳປູເຈຍ ຊ່ອງອານມ້າເປັນຜືນແຜ່ນດິນຂອງຊາວກຳປູເຈຍນະຄັບທຸກຄົນ ປຸກປັ່ນຕ່າງໆນານາ ບອກວ່າພື້ນທີ່ນີ້ເປັນຂອງບັນພະບຸລຸດຂອງຊາວກຳປູເຈຍ ເປັນເຂດລອຍຕໍ່ທີ່ແບ່ງເຂດກັ້ນນະຄັບທຸກຄົນ ສັນປັນນ້ຳນີ້ ກຳປູເຈຍມີສ່ວນຮ່ວມນະຄັບທຸກຄົນນະ ທັງໆທີ່ມັນກໍເປັນຜືນແຜ່ນດິນໄທເນາະ ແຕ່ກໍສ້າງຫຼັກຖານເທັດຂຶ້ນມາ ຍຸຍົງປຸ້ນປັ່ນເນາະຄັບທຸກຄົນ ຢາກໄປຟ້ອງສານໂລກເນາະ ໃຫ້ສານໂລກນີ້ເຂົ້າມາຊີ້ແຈງວ່າເປັນຜືນແຜ່ນດິນກຳປູເຈຍເນາະ ຍ້ອນຢາກໄດ້ຜືນແຜ່ນດິນປະເທດໄທ ຈົນຕາສັ່ນພໍ່ແມ່ພີ່ນ້ອງ ຕາສັ່ນປາກສັ່ນ ຢາກໄດ້ຜືນແຜ່ນດິນໄທ ສຸດທ້າຍໄທກໍບໍ່ຍອມເນາະ ຂັບໄລ່ຊາວຂະເໝນອອກໄປເນາະຄັບທຸກຄົນ ລ່າສຸດກໍມີຄອບຄົວທາງຝັ່ງທະຫານຂະເໝນນີ້ອອກມາຮ້ອງຂໍຄວາມເປັນທຳທຸກຄົນ ຢາກໃຫ້ລັດຖະບານຮຸນເຊນນີ້ຢຽວຢາໃຫ້ຄວາມຊ່ວຍເຫຼືອ ເພາະວ່າປະຊາຊົນ ຫຼືວ່າຄອບຄົວບາງຄົນນີ້ທຸກຍາກລຳບາກເນາະ ທຸກຍາກລຳບາກ ເຂົ້ານ້ຳຊ້ຳປາກໍບໍ່ມີກິນເນາະ ກິນໃບໄມ້ໃບຫຍ້າ ກິນຂີ້ດິນຂີ້ດອນ ພໍ່ແມ່ພີ່ນ້ອງ ນ້ຳກິນຕ່າງໆນານາກໍເອົາຕາມປ່າຕາມດອນເນາະ ຄົນລາກໄມ້ໃບຫຍ້າ ຜົວໄປລົບນະຄັບທຸກຄົນ ໄປລົບ ແຕ່ວ່າບໍ່ໄດ້ຮັບເງິນຢຽວຢາ ສຸດທ້າຍຜົວກໍຕຸຍ ຄອບຄົວກໍລຳບາກ ພໍອອກມາຮ້ອງຂໍໃຫ້ລັດຖະບານຢຽວຢາຊ່ວຍເຫຼືອ ລັດຖະບານກໍປະຕິເສດໄປ ພໍ່ແມ່ພີ່ນ້ອງ ຮ່າງສາມີກໍບໍ່ເຫັນໜ້າເຫັນຕາເນາະ ຍ້ອນລັດຖະບານບໍ່ໃຫ້ຂໍ້ມູນຫຍັງເລີຍເນາະ ແຖມຍັງບອກວ່າທະຫານກຳປູເຈຍນີ້ທີ່ນອນຕຸຍເກີນເນົ່າຕາມປ່ານີ້ ບອກວ່າເປັນທະຫານໄທເນາະ ເປັນທະຫານໄທໄດ້ຈັ່ງໃດເນາະ ເບິ່ງເສື້ອຜ້າເນາະ ທີ່ນັກຂ່າວໄທເອົາລົງ ມັນກໍເປັນເສື້ອຜ້າຂອງຂະເໝນ ພໍ່ແມ່ພີ່ນ້ອງ ຄລິບທີ່ທະຫານໄທຖ່າຍກໍເປັນຊຸດຂອງທະຫານຂະເໝນ ແລ້ວກໍລ່າສຸດກໍມີສາວຂະເໝນຄົນໜຶ່ງເນາະ ກິນບໍ່ໄດ້ນອນບໍ່ຫຼັບ ພໍ່ແມ່ພີ່ນ້ອງ ຍ້ອນຄິດເຖິງທະຫານທີ່ເສຍຊີວິດເນາະ ຄິດເຖິງຜົວ ຫຼືວ່າສາມີທີ່ເສຍຊີວິດເນາະ ພໍ່ແມ່ພີ່ນ້ອງ ກໍອອກມານອນກອດລູກເນາະ ເຂົ້ານ້ຳຊ້ຳປາກໍບໍ່ມີກິນເນາະ ພໍ່ແມ່ພີ່ນ້ອງ ກິນຫຍັງກໍບໍ່ລົງເນາະ ແຖມຂອງຢູ່ຂອງກິນກໍບໍ່ມີເນາະ ພໍ່ແມ່ພີ່ນ້ອງ ເວົ້າແລ້ວກໍມີຕົນໃດ ແຕ່ວ່າກໍຄືເວົ້າແຫຼະ ມັນເປັນບາບເປັນເວນເນາະ ບາບເວນກຳທີ່ຄົນກຳປູເຈຍນີ້ອອກມາຢຽບຢ່ຳເນາະ ທຸງຊາດໄທເນາະ ສີກທະນະບັດໄທເນາະ ທຳຕ່າງໆນານາເພື່ອປະຊົດປະຊັງຄົນໄທເນາະ ພໍ່ແມ່ພີ່ນ້ອງ ປະຊົດປະຊັງໃສ່ຮ້າຍຊາວໄທ ສຸດທ້າຍ ເວນກຳເຫຼົ່ານີ້ມັນກະຍ້ອນກັບໄປຫາຊາວຂະເໝນເນາະ. ນີ້ກະເປັນຍາດພີ່ນ້ອງເນາະ ພໍ່ແມ່ພີ່ນ້ອງ ທີ່ອອກມາຊູຮູບເນາະ ທະຫານທີ່ເສຍຊີວິດຕອນສົງຄາມຊາຍແດນໄທລາວ ເອີຍ ຊາຍແດນໄທກຳປູຊາ ພໍ່ແມ່ພີ່ນ້ອງ. ນີ້ກະທາງນັ້ນ ລັດຖະບານກຳປູຊານີ້ບອກວ່າທະຫານນີ້ເສຍຊີວິດຫ້າຄົນ ພໍ່ແມ່ພີ່ນ້ອງ. ບອກໄທເສຍຊີວິດໄປເປັນພັນ ເພິ່ນວ່າໄດ໋. ຍາຍມາລີເພິ່ນເວົ້າເນາະ ພໍ່ແມ່ພີ່ນ້ອງ. ແລ້ວກະມາຕົວະຕົ້ມເນາະ ສ້າງພາບ AI ຫຼອກຂຶ້ນມາວ່າ ພູມະເຂືອກະຍຶດໄດ້ເນາະ ຊ່ອງອັນມາກະຍຶດໄດ້ເນາະ ປາສາດຕາເມືອງທົມນີ້ກະເປັນຂອງເພິ່ນເນາະ. ສຸດທ້າຍຊາວຂະເໝນກະຫູຕາສະຫວ່າງ ຍ້ອນທະຫານໄທຖ່າຍຄລິບຣີວິວວ່າພູມະເຂືອເປັນຂອງໄທເນາະ ແລ້ວກະເຮັດໃຫ້ຊາວກຳປູຊານີ້ອອກມາອັດຄລິບຮ້ອງໄຫ້ ພໍ່ແມ່ພີ່ນ້ອງ. ເວນກຳອີກແລ້ວເນາະ ທັງຮ້ອງທັງໄຫ້ເນາະ. ບາງຄົນສາມີກະເສຍເນາະ ແຖມຍັງມາຮັບຂ່າວປອມເນາະ ວ່າລົບຊະນະໄທເນາະ ສ້າງ AI ຕ່າງໆນານາມາຫຼອກປະເທດດຽວກັນ ພໍ່ແມ່ພີ່ນ້ອງ. ທ່ານຮຸນເຊນນີ້ບໍ່ໄດ້ສົນໃຈກັບທະຫານ ບໍ່ໄດ້ສົນໃຈກັບປະຊາຊົນ ປ່ອຍໃຫ້ປະຊາຊົນອົດຫິວ ນ້ຳກິນກໍບໍ່ໄດ້ມາບໍລິຈາກ ບໍ່ໄດ້ຊ່ວຍເຫຼືອ ປະຊາຊົນຊິຊ່ວຍເຫຼືອກັນເອງກໍບໍ່ໄດ້ບາດນີ້ ເພາະວ່າປະຊາຊົນຊາວກຳປູຊາສ່ວນຫຼາຍກໍເປັນຄົນທຸກຍາກລຳບາກ ພໍ່ແມ່ພີ່ນ້ອງ. ທະຫານໄປລົບກໍຍ້ອນຢາກໄດ້ເງິນ ບາງຄົນເງິນເດືອນເດືອນໜຶ່ງກໍເຫຼືອບໍ່ກີ່ຮ້ອຍໃຫ້ຄອບຄົວເນາະ ຄອບຄົວກໍທຸກຍາກລຳບາກ. ບາງຄົນຜົວຕຸຍໄປ ເງິນຊົດເຊີຍ ເງິນຢຽວຢາກໍບໍ່ໄດ້ເນາະ ມາໃຫ້ຄອບຄົວເນາະ ແຖມຄອບຄົວກໍແຮ່ງຕົກຕ່ຳລຳບາກໄປອີກເນາະ. ນີ້ແຫຼະທຸກຄົນເອີຍເນາະ ເຮັດແນວໃດມັນກໍໄດ້ແນວນັ້ນເນາະ. ເວນກຳມັນບໍ່ໄດ້ຕາມຊາດນີ້ ເອີຍ ບໍ່ໄດ້ຕາມຊາດໜ້າ ພໍ່ແມ່ພີ່ນ້ອງ ມັນຕາມຊາດນີ້ເນາະ ເພາະວ່າເຈົ້າເຮັດແນວໃດກໍໄດ້ແນວນັ້ນເນາະ. ນີ້ແຫຼະ ກໍພາກັນອອກມາຮ້ອງວິງວອນເນາະ. ຕອນນີ້ກໍຢາກໃຫ້ຊາວໄທນີ້ເປີດໂລ້ລວດໜາມ ໃຫ້ຊາວກຳປູຊານີ້ເຂົ້າມາທຳມາຄ້າຂາຍເນາະ. ບາງພື້ນທີ່ກະຢາກໄດ້ໝູ່ບ້ານໄທ ຢາກໄດ້ໝູ່ບ້ານທີ່ເຄີຍອາໄສ ທີ່ວ່າຊາວໄທນີ້ປ່ອຍໃຫ້ເຂົ້າມາເພິ່ງພາອາໄສຕອນສະໄໝສົງຄາມ ກະຢາກຍຶດແຜ່ນດິນໄທນະ ເປັນແຜ່ນດິນເພິ່ນອີກເນາະ. ຕອນນີ້ກໍຂັບໄລ່ວຸ້ນກັນບໍ່ໄດ້ເວົ້າ ພໍ່ແມ່ພີ່ນ້ອງ ຊາວຂະເໝນນີ້ມັນໜ້າຫວ້າຍຫຼັງຫຼອກເນາະ ກິນບົນເລີນ ຂີ້ບົນຫຼັງຄາ ບໍ່ໄດ້ໝ່ອງນີ້ ມັນກໍໄປເອົາໝ່ອງນັ້ນ ສຸດທ້າຍແລ້ວມີແຕ່ຄົນຂະເໝນ ມີແຕ່ປະເທດຂະເໝນລຸກລ້ຳຜືນແຜ່ນດິນໄທ. ລ່າສຸດແຖວຕາດກໍໄດ້ຍິນຂ່າວວ່າແຈ້ງມາວ່າຊາວຂະເໝນແອບລັກລອບເຂົ້າມາປຸກບ້ານປຸກເຮືອນຢູ່ ແຕ່ບ່າວພອນກໍເຂົ້າໃຈເດ້ ເປັນຫຍັງທະຫານໄທຈຶ່ງບໍ່ເຫັນ ບາງທີ ພື້ນປ່າມັນກໍຮົກເນາະ ພໍ່ແມ່ພີ່ນ້ອງ ມັນກໍຮົກ ບາງທີກໍເຈົ້າໜ້າທີ່ເພິ່ນອາດຈະບໍ່ໄດ້ເບິ່ງເສັ້ນເຂດແດນຕະຫຼອດ ແຕ່ວ່າກໍຄືເວົ້າ ຄົນທີ່ມັນຊິລັກລອບເຂົ້າມາປຸກ ຊິເຂົ້າມາລຸກລ້ຳພື້ນແຜ່ນດິນຄົນອື່ນນະ ມັນລັກລອບເຂົ້າມາໄດ້ຕະຫຼອດເນາະ. ນີ້ແຫຼະ ມັນກໍເລີຍເຮັດໃຫ້ສະຖານະການຕ່າງໆນານາມັນວຸ່ນວາຍເນາະ ວຸ່ນວາຍຍ້ອນໃຜ? ວຸ່ນວາຍຍ້ອນຊາວຂະເໝນ. ສຸດທ້າຍເວນກຳມັນຕົກໃສ່ໃຜ? ຕົກໃສ່ຊາວຂະເໝນ. ລ່າສຸດນີ້ກໍມີນ້ຳຖ້ວມ ປ່ວຍໄຂ້ເນາະ ໂຮງພະຍາບານທີ່ຮັກສາກໍບໍ່ມີ ພໍ່ແມ່ພີ່ນ້ອງເນາະ ວິນິດໄສໂລກກໍບໍ່ໄດ້ເນາະ. ເຫັນຂ່າວອອກລ່າສຸດນີ້ ຢາກແຫກດ່ານເຂົ້າມາຮັກສາຢູ່ໄທ ເພິ່ນບອກວ່າມີເງິນເນາະ ແຕ່ວ່າໄທບໍ່ຍອມໃຫ້ເຂົ້າມາ ໄທບໍ່ເອົາເນາະ ຍ້ອນໄທເຂັດເນາະ ເບື່ອນິໄສສັນດານຂອງຊາວຂະເໝນ ພໍ່ແມ່ພີ່ນ້ອງ. ໄທກະ ຄຳຈິງນີ້ ຖ້າໄທເຮັດ ຮົ້ວລວດໜາມແຮ່ງດີ ພໍ່ແມ່ພີ່ນ້ອງ ແຮ່ງດີເນາະ ຈະໄດ້ປິດຕາຍໄປເລີຍເນາະ ປ່ອຍວ່າໃຜຊິຂາດໃຜບໍ່ໄດ້ເນາະ. ຄືບອຍເວົ້າວ່າປິດໄປໂລດເນາະ ປິດໄປຕະຫຼອດຊີວິດກໍໄດ້ວ່າຊະ. ໂອ້ຍເນາະ ຢາກລອງເບິ່ງຢູ່ເນາະ ພໍ່ແມ່ພີ່ນ້ອງ. ບ່າວພອນກໍຢາກໃຫ້ໄທນີ້ປິດຊາຍແດນເນາະ ກໍ່ກຳແພງກັ້ນເລີຍເນາະ. ປະເທດໄທປະຊາກອນ 70 ລ້ານຄົນ ບ່າວພອນເຊື່ອວ່າເຮັດໄດ້ແນ່ນອນ.